ນາຍພົນອ້ວນ ລັດທິກຸນ ຫຼາຍນາຍພົນ ເຍອະນາຍພົນ ເຂົາໄມ່ຢາກຟັງເດັກນ້ອຍພູດ ເດັກນ້ອຍເໝືອນລຸງພູດ ເຂົາໄມ່ຢາກຟັງ. ເຂົາກິນເຫຼົ້າ ລຸງໄປດູແລ ໄປເບິ່ງເຂົາກິນເຫຼົ້າ. ບາງຄັ້ງລຸງໄປ ເຂົາໃຫ້ລຸງເສີບເຫຼົ້າ. ນາຍພົນເຫຼົ່ານັ້ນນະ ມີນາຍພົນລີຄົນໜຶ່ງອີກ ນາຍພົນໜູເພັດຄົນໜຶ່ງອີກ ນາຍພົນບຸນປອນຄົນໜຶ່ງອີກ. ຄົນເຫຼົ່ານີ້ກິນເຫຼົ້າ. ລຸງສຸນທະລາເປັນເດັກ 17 ປີ 18 ປີປັງ ເສີບເຫຼົ້າໃຫ້ເຈົ້ານາຍ. ບັກນ້ອຍ ມານີ້. ໂດຍ ຂ້ານ້ອຍ ໂດຍ. ມາເສີບເຫຼົ້ານີ້. ເຢັນວິສກີຫັ້ນນະ ສອງຝາເດີ ໃຫ້ພໍ່ເດີ ສອງຝາ. ນ້ຳແຂງເຕັມຈອກ ເຢັນວິສກີໃຫ້. ກິນວິສກີເມົາແລ້ວກໍລາຍໄປ ແລ້ວກໍນອນ. ສັດຕູເຂົ້າມາເຕັມບ້ານເຕັມເມືອງ ເຈົ້ານາຍເຫຼົ່ານັ້ນໄມ່ໄດ້ຍິນ ໄມ່ເຫັນ ໄມ່ຕື່ນ ໄມ່ສະທັກສະທ້ານ ໄມ່ຢ້ານ ໄມ່ກົວ. ເຈົ້ານາຍເຫຼົ່ານັ້ນຍັງເມົາ ເມົາຍົດ ເມົາອຳນາດຢູ່ໃນເວລານັ້ນ. ລຸງກໍບອກແລ້ວ ເຂົາຊິລົ້ມເຮົາແລ້ວໃດ໋. ເຮີ້ຍ ເປັນໄປໄມ່ໄດ້ ມັນເປັນໄປບໍ່ໄດ້ດອກ. ທະຫານເຮົາມີ ປືນໃຫຍ່ເຮົາມີ ເຕ28ເຮົາມີ ອາເມລິກາກໍມີ ເຮົາມີພີ່ໃຫຍ່ ແລະ ເຮົາເຊັນສັນຍາເປັນກາງແລ້ວ 14 ປະເທດຄ້ຳປະກັນ ບໍ່ມີຜູ້ໃດດອກຊິມາປ່ຽນປີ້ນເຮົາໄດ້. ເຈົ້ານາຍເວົ້າໄດ໋ ເຈົ້ານາຍສະໄໝກ່ອນເວົ້າໄດ໋ ເນາະ. ໃນສຸດທ້າຍ ບາງຄົນແລ່ນເຂົ້າສະຖານທູດຈີນ ເຈົ້ານາຍໃດ໋ ຟັງເດີ ບາງຄົນແລ່ນເຂົ້າສະຖານທູດໂຊວຽດ ເຈົ້ານາຍໃດ໋ ຕອນ1972 73 74 ແລ່ນເຂົ້າໄປທຳໄມ? ຟັງເດີ ຫວັງວ່າຖ້າມັນມີການປ່ຽນແປງ ໂຕເອງຊິໄດ້ຢູ່ ຊິເປັນກະປອມປ່ຽນສີ ຊິເປັນກະປອມກາປ່ຽນສີ ສີໃດມາ ຝ່າຍໃດມາກໍປ່ຽນໄປຕາມຝ່າຍນັ້ນ ຈົບ ເອົາໂຕລອດຍອດດີ. ເຈົ້ານາຍນະ ເຈົ້ານາຍ ບັກເຈົ້ານາຍເຫຼົ່ານັ້ນລະ ລຸງເຫັນໝົດແຫຼະ. ຫຼັງຈາກນັ້ນ ນາຍພົນບຸນປອນ ມາກເທພາລັກ ຖືກຈີນເຊີນໄປປັກກິ່ງ ຂຽນຈົດໝາຍມາບອກວ່າ ທ່ານບຸນປອນ ທ່ານມາຢ້ຽມຢາມປັກກິ່ງດູຊິ ປັກກິ່ງນີ້ມີຄວາມຈະເລີນ ແລ້ວມີການປົກຄອງທີ່ດີ ທ່ານມາດູປັກກິ່ງ ໃຫ້ທ່ານມາທັດສະນາຈອນດີຊິ. ທ່ານນາຍພົນບຸນປອນເຫັນຈີນເຊີນມາ ຈາກເติ้ງສ່ຽວຜິງ ລາຍເຊັນເติ้ງສ່ຽວຜິງ ແລ້ວກໍແມ່ນຫຍັງອີກ? ຫູເຍົາບໍ ຫູເຍົາບັງ ຄົນໜຶ່ງ ເຫັນໜັງສືເຊີນມາ ນາຍພົນບຸນປອນກໍດີໃຈແລ້ວ ເຮີ້ຍ ສູບັກນ້ອຍ ລັດຖະບານຈີນຊວນເຊີນກູໄປແລ້ວເດ້ ກູຊິໄປຢາມເມືອງຈີນພຸ້ນເດ້ ບ້ານເຮົາບໍ່ເປັນຫຍັງດອກ ບ້ານເຮົານີ້ຊິເປັນປົກກະຕິ ຊິດີຂຶ້ນ. ບຸນປອນກໍຂຶ້ນຍົນໄປໂລດ ຂຶ້ນຍົນໄປເມືອງຈີນ ປືນສັ້ນຄັດແອວເດ້ ຍັງມີປືນສັ້ນໄປເດ້ ໄປເມືອງຈີນມີປືນສັ້ນເດ້ ນາຍພົນໄປເດ້ ມີລູກນ້ອງຕາມໄປສອງຄົນ ຫຼີເຜິງ ຫຼີເຜິງ ໄປເມືອງຈີນ ລັດຖະບານຈີນກໍ ທ່ານນາຍພົນມາແລ້ວ ສະຫວັດດີຄັບ ທ່ານນາຍພົນມາແລ້ວ ຄັບ ຮັບຕ້ອນຂັບສູ່ຢູ່ດີ ກິນດີ ນອນໂຮງແຮມຊັ້ນຢ້ຽມ. ທ່ານນາຍພົນ ຕໍ່ໄປນີ້ຢ່າພົວພັນອາເມລິການະ ອາເມລິກາໄມ່ດີ ເຮົາຂັບໄລ່ມັນໄປແລ້ວ ເຮົາຕ້ອງຮ່ວມມືກັນ ທ່ານນາຍພົນ. ອາເມລິກາຈັກກະພັດມັນໜີແລ້ວ ມັນພ່າຍແພ້ແລ້ວ ຍ່ອຍຍັບ ເຮົາຕ້ອງປົກຄອງປະເທດເຮົາເປັນທາງນີ້ ສັງຄົມນິຍົມນະ. ທ່ານນາຍພົນບຸນປອນກໍບອກວ່າ yes yes ແມ່ນ ແມ່ນແລ້ວ ແມ່ນແລ້ວ. ທ່ານນາຍພົນບຸນປອນວ່າ ເຮົາຈະຮ່ວມມື ແຕ່ທ່ານພິເສດ ທ່ານເຮົາເປັນນາຍພົນ ທ່ານເຮົາມີອຳນາດ. ຫຼັງຈາກນັ້ນກໍເຊີນທ່ານນາຍພົນບຸນປອນ ກ່ອນຈະກັບລາວໄປນີ້ ຕ້ອງໄປແວ່ໃຫ້ຍົນເຮລິຄອບເຕີຂອງທ່ານນັ້ນ ເອົາຍົນເຮລິຄອບເຕີໄປຈາກລາວເດ້ ໄປລົງເມືອງຈີນເດ້ ທ່ານນາຍພົນບຸນປອນ. ພີລົດຄົນລາວເດ້ຂັບເດ້ ເຮລິຄອບເຕີກໍເຮລິຄອບເຕີຂອງອາເມລິການັ້ນແຫຼະ ແຕ່ຕ້ອງອະນຸຍາດພິເສດ. ຫຼັງຈາກໄປມາແຕ່ປັກກິ່ງແລ້ວ ຍົນເຮລິຄອບເຕີກໍໄປລົງຊຳເໜືອ ບິນຕັບໆໆໆ ໂອ້ ຄົນຊຳເໜືອບໍ່ເຫັນຍົນເຮລິຄອບເຕີຈັກເທື່ອ. ໄປລົງຊຳເໜືອ ລົງປັບໄປ ລົງຈາກຍົນໄປກໍມີທະຫານອ້າຍນ້ອງມາຮັບ ທະຫານພວກລາວແດງນັ້ນແຫຼະ ໝວກແງບນັ້ນແຫຼະ ມາເຂົາກໍສະລຸຍຕຶບ ສະບາຍດີທ່ານນາຍພົນ. ເພິ່ນກໍຊັກໄມ້ກ່ອນເທົ້າກັບປືນສັ້ນຄັດແອວນັ້ນລົງມາ. ລູກນ້ອງເພິ່ນຢູ່ໃນຍົນ ເຂົາກໍໄປປົດອາວຸດເບິດ ປືນເຂົາກໍປົດອອກ ຈັບສອງຄົນນັ້ນໄປກ່ອນ. ທ່ານນາຍພົນກໍນັ່ງຖ້າແຫຼະ ນັ່ງຖ້າ ບໍ່ເຫັນມາຈັກເທື່ອ ບໍ່ເຫັນມາ ບໍ່ເຫັນມາເອົານ້ຳໃຫ້ກິນ ບໍ່ເຫັນມາເສີບເຫຼົ້າເສີບຢາຈັກເທື່ອ. ທ່ານນາຍພົນນັ່ງຖ້າໃນຮົ່ມໄມ້ ເອົາຕັ່ງມາໃຫ້ນັ່ງ. ເຮີ້ຍ ບັກນ້ອຍ ສູເຫິງປານໃດຊິເອົານ້ຳມາເສີບນີ້ນະ ກູຮ້ອນໄດ໋ ວ່າຊັ້ນ. ເຂົາທະຫານພວກລາວແດງມັນເລີຍບອກວ່າ ທ່ານນາຍພົນ ຢູ່ນີ້ບໍ່ມີແລ້ວການຮັບໃຊ້ເຈົ້ານາຍນີ້ ຢູ່ນີ້ບໍ່ມີແລ້ວ ຂ້າໃຊ້ນີ້ນະ ບໍ່ມີແລ້ວ ທ່ານຕ້ອງໄປຕັກກິນເອງພຸ້ນແຫຼະ ຢູ່ຕີນພູພຸ້ນແຫຼະ ວ່າຊັ້ນ. ບຸນປອນຕົກສະເຫງົ້ເລີຍ ບັກຖືປືນຍາວໆ ບັກນ້ອຍໆ ເຕ້ຍໆ ນັ້ນ ມັນບອກວ່າ ນ້ຳຢູ່ຕີນພູພຸ້ນເດີ ທ່ານນາຍພົນ ລົງໄປຕັກເອົາເອງເດີ. ນາຍພົນບຸນປອນຕົກກະສະເຫງົ້ ອ້າວ ບັກນີ້ ມຶງເປັນຫຍັງຊິມາບອກກູໄປຕັກນ້ຳກິນເອງ? ກູເກີດມານີ້ມີຄົນຮັບໃຊ້ໃດ໋ ມຶງຮູ້ບໍ່? ກູເປັນນາຍພົນໃດ໋. ບໍ່ແມ່ນ ທ່ານເປັນນາຍພົນດຽວນີ້ ທ່ານນາຍພົນດາວຕົກແລ້ວ ວ່າຊັ້ນ. ປືນອາກ້າມັນປິ່ນມາໃສ່ເພິ່ນເດ້ບາດນີ້. ຫຍັບມານີ້ ເອົາປືນມາ. ທ່ານນາຍພົນຕົກໃຈເດ້ບາດນີ້ ຕົກໃຈ. ເຂົາຖາມເອົາປືນເດ້ ປືນສັ້ນບອກດຽວນັ້ນນະ. ຊັກໄມ້ກ່ອນເທົ້າຈອກໆໄປກໍເອົາປືນສັ້ນໃຫ້ເຂົາ. ຫຼັງຈາກປືນສັ້ນໃຫ້ເຂົາແລ້ວ ເຂົາກໍປົດປືນໄປແລ້ວ ເຂົາກໍເລີຍວ່າ ທ່ານນາຍພົນ ຫັ້ນເດີ ກະຕູບຫຼັງນັ້ນເດີ ບ້ານທ່ານນາຍພົນ. ກະຕູບຫຼັງນັ້ນແຫຼະບ້ານທ່ານນາຍພົນ. ທ່ານນາຍພົນບຸນປອນໃຫ້ໄປຢູ່ກະຕູບ. ເອົ້າ ນ້ຳຊິໄປເອົາຢູ່ໃສ ກິນຢູ່ໃສເຂົ້ານີ້ນະ? ເຂົ້າກໍນີ້ແຫຼະ ໃຫ້ໜຶ້ງກິນເອງເດີ ເຂົ້າຂີ້ມອດນີ້ແຫຼະ. ແລະຕື່ນມາແຕ່ລະມື້ແຕ່ລະວັນ ທ່ານນາຍພົນຕ້ອງໄປອອກແຮງງານເດີ ໄປຂຸດດິນຖົມທາງ ໄປຂຸດດິນຖົມຮູລະເບີດເດີ. ໂອ້ ທ່ານນາຍພົນຕົກໃຈ ຕັ້ງແຕ່ຂາຍຫັນມາບໍ່ດົນ ນາຍພົນຢູ່ບໍ່ໄດ້ເລີຍ ອອກປາກອອກຄຳຖຽງເຂົາ. ສຸດທ້າຍເຂົາເອົາຈັບຍັດໃສ່ກະເປົາ ຂຶ້ນຍົນເຮລິຄອບເຕີອັນເພິ່ນຂີ່ໄປຫັ້ນແຫຼະ ໄປໂຍນລົງໜ້າຜາ. ນາຍພົນບຸນປອນ, ນາຍພົນລີ, ນາຍພົນໜູເພັດ ຖືກໂຍນລົງໜ້າຜາສາມຄົນ ຕາຍພ້ອມກັນພີ່ນ້ອງ. ນິທານເລື່ອງນີ້ສອນໃຈໃຫ້ຮູ້ວ່າ ຢ່າບັງອາດ, ຢ່າປະໝາດ. ຄວາມຈິງຄືຄວາມຈິງ. ຈົບເທົ່ານີ້. ຂໍອຳລາພາຈາກເທົ່ານີ້. ກູດໄນ ບາຍບາຍ. ມື້ອື່ນຂໍລາພັກເດີ ໄປເພນໄປຈັງຫັນກ່ອນມື້ອື່ນເດີ ໄປວັດກ່ອນມື້ອື່ນ ຂໍໄປເຮັດຈັງເພນຈັງຫັນວັດກ່ອນມື້ອື່ນ. ບາຍບາຍ ລາຕີສະຫວັດ. ຟັງແລ້ວເປັນຄະຕິເຕືອນໃຈໃຫ້ລູກຫຼານທຸກຄົນ. ຂອບໃຈທຸກຄົນ. ກູດໄນ ບອນນຸຍ ລາຕີສະຫວັດ. ຈົບກັນເທົ່ານີ້. ບອນໂຊກດີ ບອນນາປະເລມີດີ. ບາຍບາຍ.